ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆପଣମାନଙ୍କର ହୋଷ୍ଟ ଆର୍ ଦୋସ୍ତ ସ୍ୱାଗତ କରୁଛେଁ କୋଶଲ ଟକ୍‌ର ଇତିହାସ କଥାର ଗୁଟେ ନୂଆ ଏପିସୋଡକେ। ଆଜିର ଏପିସୋଡରେ ଆମେ କୋଶଲର ଇଷ୍ଟ ଦେବୀ ମା ସମଲେଇଙ୍କର ଇତିହାସ ଜାନମା। ତ ଚାଲୁନ୍, ଭିଡିଓକେ ମୂଲ କର୍ମା। ମା ସମଲେଇ କୋଶଲର ଅଧିଷ୍ଠାତ୍ରୀ ଦେବୀ। ଚୌହାନ ରାଜା ବଳରାମ ଦେବ 1540 ଖ୍ରୀଷ୍ଟାବ୍ଦରେ ସମ୍ବଲପୁର ରାଜ ପ୍ରତିଷ୍ଠା କରିଥିଲେ। ରାଜର ରାଜଧାନୀ ପ୍ରତିଷ୍ଠା ଲାଗି ରାଜର ଆର ସାଇଡର ଗାଁ ଜାତପୁରରେ ଶିବିର ପକାଲା ବେଲେ ଶିକାରୀ କୁକୁରମାନକେ ଠେକୁଆମାନେ କୁଦଉଥିବା ଦେଖିକରି ଆଶ୍ଚର୍ଯ୍ୟ ହେଇଯାଇଥିଲେ। ରାତି ମା ସମଲେଇ ତାକର ଆଘେ ଉଭା ହେଇଥିଲେ ଆର୍ ନଦୀର ଆର ଆଡ଼େ ସେମେଲ ଗଛ ତଲେ ତାକୁ ପ୍ରତିଷ୍ଠା କରବାର୍ ଲାଗି ନିର୍ଦ୍ଦେଶ ଦେଇଥିଲେ ବୋଲି କିମ୍ବଦନ୍ତୀନୁ ଜଣାଯାଏସି। ସେମେଲ ଗଛ ତଲେ ତାଙ୍କର ଅବସ୍ଥାନ ଲାଗି ତାଙ୍କର ନାଁ ସମଲେଇ ଆର୍ ସମଲେଶ୍ୱରୀ ହେଲା। କାଲର ହିସାବେ ସବୁ ଚୌହାନ ରାଜାମାନେ ସମଲେଶ୍ୱରୀଙ୍କୁ ତାଙ୍କର ଇଷ୍ଟ ଦେବୀ ହିସାବରେ ଗ୍ରହଣ କଲେ। ତାଙ୍କର ନାଁ ଅନୁସାରେ ସମ୍ବଲପୁର ସହରର ବି ନାଁ ଦିଆଗଲା। କଥାଚିନ୍ ଅଛେ, ତ୍ରେତା ଯୁଗେ ରାମ ମହାପ୍ରଭୁଙ୍କର ପରେ ରାଜା ହେଲେ ଲବ ଆର୍ କୁଶ। ଅଯୋଧ୍ୟା ସେତେବେଲେ ଉତ୍ତର କୋଶଲ ଆର୍ ଦକ୍ଷିଣ କୋଶଲ ନାଁରେ ଥିଲା। ଦକ୍ଷିଣ କୋଶଲର ଶାସକ ଥିଲେ କୁଶ। ତାକର ରାଜତ୍ୱ ବେଲେ ଦାକ୍ଷିଣାତ୍ୟ ଥିନ୍ ଗୁଟେ ଅସୁର ରାଜା କୁଶଙ୍କର ରାଜ ଉପରେ ବାରମ୍ବାର ଆକ୍ରମଣ କରୁଥିଲା। ଇଥିର୍ ଲାଗି କୁଶକେ ଚିନ୍ତିତ ହେବାର ଦେଖିକରି ହନୁମାନ ତାଙ୍କର ରାଜ ଲାଗି ଗୁଟେ ରକ୍ଷା କବଚ ହିସାବେ ମା ଲଙ୍କେଶ୍ୱରୀକେ ଆନିକରି ଚିତ୍ରୋତ୍ପଳା ଆର୍ ତେଲ ନଦୀର ସଙ୍ଗମ ସ୍ଥଳନ ଥିବାର ସୋନପୁରନ ସ୍ଥାପନ କଲେ। ପରେ ଜାଗାଟା ବନ୍ୟା ହେତୁ ବୁଡ଼ି ରହେବାର୍ ଲାଗି ମା ସମଲେଇ ସେମେଲ ତଲେ ପୂଜା ପାଏଲେ। ପରବର୍ତ୍ତୀ ସମୟାନେ ରାଜା ବଳରାମ ଦେବ ଦେବୀକେ ନେଇକରି ଇହାଦେର ପୀଠନ ସ୍ଥାପନ କଲେ। ପ୍ରତିଦିନ ମାକେ ଚାର୍ ଥର ପୂଜା କରାଯାଏସି। ସକାଲ ସ୍ନାନ ପରେ ଉଖୁଡ଼ା ଅର୍ପଣ ହେସି। ମେଧାନର ଭୋଗ ଥିନ୍ ଅନ୍ନ, ଦାଏଲ୍ ଆର୍ ପନିପରିବା ତରକାରୀ ହେସି। ସନ୍ଧ୍ୟାର ଆଳତି ପରେ ଭୋଗ ହେସି ଉଖୁଡ଼ା ଆର୍ ପେଡ଼ା। ରାତି ଫେର୍ ଅର୍ପଣ ହେସି ଅନ୍ନ ଭୋଗ। ମା ସମଲେଇଙ୍କର ପାଖେ ନୂଆଖାଇର ଭୋଗ ଲାଗଲା ପରେ ଅଲଗା ଲୋକ୍ ଭୋଗ ଖାଏସନ୍। ଇଟା ଥିଲା ମା ସମଲେଇଙ୍କର ଛୋଟ ଇତିହାସ। ଭିଡିଓଟେ କେନ୍ତା ଲାଗଲା କମେଣ୍ଟ କରୁନ୍ ଆର୍ ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରବା ନାଇଁ ଭୁଲୁନ୍। ଜୟ ମା ସମଲେଇ, ଜୟ କୋଶଲ।